ଫାର୍ଷ୍ଟ ତ ସାର୍ ଆମର କଲେଜ, ସରି, ସୋନପୁରକେ ଆସଲେ, ଆମକୁ ବହୁତ ଖୁସି ଲାଗଲା। କେବେ ଇମାଜିନ୍ ବି ନାଇଁ କରିଥାଇ, ବହୁତ ଏକ୍ସାଇଟେଡ୍ ଥିଲୁ ଆମେ। ଆଉ ସାର୍ ଆମର କଲେଜକେ 5Tରେ ଇନକ୍ଲୁଡ୍ କଲେ, ସେଟା ଆମର ଲାଗି ବହୁତ ବଡ଼ ସରପ୍ରାଇଜ୍ ଥିଲା। ଆଉ ସାର୍ ମତେ କ୍ୱେଶ୍ଚନ୍ ପଚରାଲେ, ମୁଇଁ ଆନ୍ସର୍ ଦେଇପାରିଲି, ସେଟା ମୋର୍ ଲାଗି ସମକନୁ ବହୁତ ମାନେ ବଡ଼ ଖୁସିର ମୋମେଣ୍ଟ ଥିଲା କି ସାର୍ ମତେ କ୍ୱେଶ୍ଚନ୍ ପଚରାଲେ। ଆଉ ଓଭରଅଲ୍ ସବୁ ବହୁତ ଭଲ୍ ଲାଗଲା। ଆଉ ସାର୍ ବି ବହୁତ ଭଲ୍, ବହୁତ ମାନେ ଗ୍ରାଉଣ୍ଡ ଟୁ ଆର୍ଥ। 5T secretary V K ପାଣ୍ଡିଆନକୁ ଦେଖିଲି, ଯିଏକି ମୋ ନିଜର ଇନ୍ସପିରେସନ୍, ଆର୍ ମୁଇଁ ବଡ଼ ହେଲେ ତାଙ୍କର୍ ଲେଖେନ୍ ହେବାକେ ବି ଚାହୁଁଛେ। ଆର୍ ତାଙ୍କୁ ଦେଖିକି ଆଜି ମତେ ଏତ୍କି ଖୁସ୍ ଲାଗୁଛେ କି ମୁଇଁ ମାନେ କିଛି ମାନେ ଭାବି ନାଇଁ ପାରେ କି ସେ ଆମର୍ ସୋନପୁରକେ ଆଇବେ, ଆମକୁ ମାନେ ଆମର୍ ଲାଗି ଏତେ କିଛି କହେବେ କି ଆଗକେ କିଛି ତମେ କେନ୍ତି ଭଲସେ ପଢ଼ବ, ଆର୍ ସେ ଏତେ ମାନେ କ୍ୱାଲିଟି ଏଜୁକେସନ୍ ଆମକୁ ଦେବେ ମାନ୍ୟବର ଶ୍ରୀଯୁକ୍ତ ମୁଖ୍ୟମନ୍ତ୍ରୀ। ଭିକେ ପାଣ୍ଡିଆନ ସାର୍ ଯେହେତୁ ଆଇଛନ୍ ଆମର୍ ସୋନପୁରକେ, ଆମର୍ ସମସ୍ତଙ୍କ ସାଙ୍ଗେ ଫଟୋ ହେଲେ, ଆମକୁ ବହୁତ ଖୁସି ଲାଗଲା। ଆର୍ ସାର୍ ଆମର୍ ସାଙ୍ଗେ ସେଲଫି ନେଲେ, ଆମକୁ ତ ବହୁତ ଖୁସି ଲାଗଲା। ଆର୍ ଆମେ ଚାହୁଁଛୁ କି ସାର୍ ଆମର୍ କଲେଜ ମାନକେ ଆସନ୍, ଆମର୍ ଡିପାର୍ଟମେଣ୍ଟକେ ଆସନ୍, 5T school ହେଲା ପରେ, ଆଉ ଆମେ ତାଙ୍କର୍ ସାଙ୍ଗେ ଆର୍ ମାନେ ଭଲସେ ମାନେ ସକ୍ସେସ୍ ହେଲା ପରେ ବି ତାଙ୍କର୍ ସାଙ୍ଗେ ରହିମୁ ବୋଲି ଆମେ ଚାହୁଁଛୁ। କହି ବି ନା ପାରବା ଏଛିନି, ସେଟା କହେବାର୍ ଲାଗି ୱାର୍ଡ ବି ନାଇନ। ଆମେ ଯେତେବେଲେ ତାକର୍ ପାଦ ଛୁଇଁଥିଲୁ, ସେ କହେଲେ କି ନାଇଁ ନାଇଁ, ତମେ ମାନେ ମୋର୍ ସାଙ୍ଗ ଲେଖେନ ଆଉ ତମେ ସମସ୍ତେ ମୋର୍ ସାଙ୍ଗେ ହ୍ୟାଣ୍ଡସେକ୍ କର। ଇଟା ଶୁନିକରି ଆମକୁ ଏତ୍କି ଏତ୍କି ଖୁସ୍ ଲାଗଲା। ଆଉ ସେ ଯେନ୍ ବି କାର୍ଯ୍ୟକ୍ରମ ମାନେ କରିଛନ୍, ଆମକୁ ବହୁତ ବହୁତ ହେଲ୍ପଫୁଲ୍ ହେବା, ଆଉ ସେଟା ଆମର୍ ଲାଗି ବହୁତ ବହୁତ ଖୁସିଦାୟକ ହେ। ସାର୍ଙ୍କର ସାଙ୍ଗେ ବହୁତ ବଢ଼ିଆ ଲାଗଲା ମିଶିକରି। ଆଉ ଆଗରୁ ଯେନ୍ତା ଶୁନିଥିଲୁ ପାଣ୍ଡିଆନ ସାର୍ ଏନ୍ତା ସେନ୍ତା ବୋଲି, ବହୁତ ବଢ଼ିଆ ଲାଗଲା ମିଶିକି। ଆର୍ ସାର୍ଙ୍କରନୁ ବହୁତ ବଢ଼ିଆ ଜ୍ଞାନ ମିଲଲା, ଯେନ୍ଟା କି ଆମକୁ ୟୁଟିଲାଇଜ୍ ହେଇପାରବା ଆମର୍ ଲାଇଫରେ। ଆଉ ବହୁତ ବଢ଼ିଆ ଲାଗଲା, ବହୁତ ବଢ଼ିଆ ଲାଗୁଛେ। ଆଉ ଆମର୍ କଲେଜରେ ବି ସେଇ 5T use ହେବା ବୋଲିକି ଆମକୁ ମିଲିଛେ ଯେହେତୁ, ବହୁତ ଭଲ୍ ଲାଗୁଛେ, ସୌଭାଗ୍ୟ ବହୁତ ଭଲ୍ ଲାଗୁଛେ।